ବେଟି, ଆଗ୍ ଢପା ପଛ୍ ମେଲା। ଇ ବାରିଆଡେ ନୁ ଚୋର୍ ସମଲା ନମକର ତମର ସିଂହ ଦୁଆରେ ତାଲା। ତମର ଇଆଡେ ଯେ ଭଙ୍ଗା ହେଇଗଲା, ହେନେ ତାଲା ଦେଇଛ। ମା, ଜାନଲି ସକେଇ ତୋହରି ମାୟା, ଭିତରେ କବଟ ଉପରେ ଦୟା। ହଏ। ଉପରେ ଉପରେ ବଲସ ବସ ବସ। ତୁମର ହେ ଭିତରେ ଭିତରେ କର କସ। ହେବା ନେ, ହେବା ନେ। ଯାହା କହେଲ କହେଲ ନ, ମୋର ଗୋଡ଼କେ କସନା ପେଲା ନ, ନି ଗୋ ମାମୁ। ମା, ଆମର୍ କଥା ହେତାସ। ମା, ମୁଇଁ ତ ସବୁବେଲେ ନି ଗୋ। କେତେବେଲେ, କେତେ? ମୁଇଁ ଖାଉଥିଲେ, ଶୁଇଥିଲେ, ଟିଭି ଦେଖୁଥିଲେ, ରନ୍ଧା ବଢା କରୁଥିଲେ, ମୁଇଁ ଝାଡା ବସି କରସି। ଝାଡା କେନ୍ ଗଗ କି ତୁଇ ବଲବୁ? ଆମେ ହେନ୍ତା ବଲସୁଁ, ଆଗ ପିଣ୍ଟୁର ମା ଝାଡା ଯିମା ଯଉଁ ଗୋ ବଲସୁଁ ବେଲବୁଡ଼େ। ତମେ ହେନ୍ତା, ଆମର୍ ପିଲାମାନେ କେନ୍ତା କରସନ୍ ଜାନିଛ? ଓ ପାଣ୍ଡ। ହଏ। ଦୁଇଟେ ଚାଲ। ହଏ। ମା, ମୋର୍ ମକରାର ମୁଇଁ ଗୋ। ହଏ ଗୋ। ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ହଁ, ହଁ, ସେ ଛୋଟ ବେଲେ। ଯାହି ଗଲା ଦୁହି ମକର ମକର ଠାନେ କେ ଯାଉଥିଲୁ। ହଏ ଗୋ। ମା, ଜାଣା ପାଇଲା ଦୁହି ମକର ମକର ଠାନେ କେ ଖାଉଥିଲୁ। ହଏ ଗୋ। ଦେଖ ତ, ଯେନ୍ ଦିନୁ ମୋର୍ ମକର ବିହା ହେଲେ, ମା ଘରୁ ଶାଶ ଘରକେ ଗଲେ, ଗଲେ। ସେତ୍କି ଦିନୁ ସବୁ ଛୁଚାଟା। ଆର୍ ଚନା ଘିଚି ଗଲେ ଗଲେ ପରଛା କଞ୍ଚାଟା। ଗାର୍ ସାପେନ୍ ପେଇଛେ କଞ୍ଚା ନି ହେବା, ଏନ୍ତା କହେସୁ ଯେ। ତୋରଟା ମୁଇଁ ଜାନିଛେଁ ଗୋ ମା, ତୋର ବିହନ ଠିକ୍ ନି କିନି ଲେସେଡ଼ି। ମା, ଇଟା ପହେଲା ହେଇକରି ଆସିଛନ୍ ଗୋ। କାଁ ହେଲା ଯେ ଆସଲି ଯେ ପଚରେ ଦେଖ। ପଚରେ ଦେଖ ନି ଗୋ। ଏ ମା, ପଚରେ ଦେଖ, କାଁଯେ ତମର ମନ ରାଧୁ? ହଏ, ମୋର୍ ମକରକେ ଦେଖଲି ଯେ ମତେ ଡର ଲାଗି ଯାଉଛେ। ମା, ମକର ମାନକେ ଦେଖଲେ ଔଷଧ ହେସନ୍, ଡରସନ୍ ଘେବେ। କିଛି ନାଇଁ ଡର, କିଛି ନାଇଁ ଡର, ତମର ଲାଗି ସବୁ। ଆଗ ଖରାପ ଥିଲି ରେ, ଏବେ ଛୁଆ ପିଲାର ମା ହେଲି ନା, ଏନ୍ତା ହେମି। ସୁଧି ଗଲା ନ, ସେ ବାଟ ଦେଖେ, ବାରନି ଦେଖବା। ହଏ, ସତେ ବଲଛ। ଲାଚେ ଡେଗୁଛେ ବା। ଗୁଟେ ବାରି ରହିଯାଉଛି। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ଏ ତମକୁ ଦେଖି ମକର ମନ ମୋର ଡରି ଗଲାନ। ହଁ, ହଁ। ଏ କହ କାଏଁ ଆସିଛ ସତେ ପାଏ ବିଛୁ ହେଲିନ। ଏ କହ କାଏଁ ଆସିଛ ସତେ ବାଏ ବିଛୁ ହେଲିନ। ଏ ମା, ମକର ମାନକେ ଦେଖଲେ ଏନ୍ତା ହେସ। ତମକେ ଦେଖି ମକର ମନ ମୋର ଡରି ଗଲାନ। ଏ ତମକେ ଦେଖି ମକର ମନ ମୋର ଡରି ଗଲାନ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। କହ କାଏଁ ଯେ ଆସିଛ ସତେ ବାଏ ବିଛୁ ହେଲିନ। ଧନ ମାଲି ମୋର୍ ଗଲାର ମାଲି, ଧନ ମାଲି ମୋର୍ ଗଲାର ମାଲି। ଯାହା କହେବାର ଅଛେ କହ, କପଟ ନାଇଁ କରନ। ଯାହା କହେବାର ଅଛେ କହ, କପଟ ନାଇଁ କରନ। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, କାଏଁ କଥା କହନ। ଅନ୍ଧାର ଅନ୍ଧାର ରାତିରେ ତମେ ଆସିଛ ଧନ। ଧକ୍ ଧକ୍ କରୁଛେ ଛାତି ହୋ, କାଏଁ କଥା କହନ। ଅବୁଝା ମନ ମଏନାରେ ଗୁଲି ଘାଣ୍ଟି ହେଲାନ। ତମେ ତ ବଡ଼ା ଅସତୀ ହୋ, ଡରେ ଥରୁଛେ ମନ। ସାରା ଗୁପ ଜାନୁଛେ କେନ୍ତା ତୁମର ଚଲନ। ସାରା ଗୁପ ଜାନୁଛେ କେନ୍ତା ତୁମର ଚଲନ। କାଏଁ ଯେ ଆସିଛ ସତେ ହେଲା ଯେ ଆସିଛ ଯେ କହିଦେ ତ ବୋଇଲେ ବନେ ହେତା ବୋଲଛେଁ। ତୁମର ଲଟେରୀ ଫିଟିଛେ, ଲଟେରୀ ଫିଟିଛେ। ଗଲା ବର୍ଷ ଖେଲିଥିଲ ଯେ ନି ଗୋ? ସେ କଦମ ଗଛ ତଲେ ଯେ। ହଏ। ସତେ କାଏଁ? ତମର ନିନିଟା ଗଲେ ଫିଟିଛେ, ଆର୍ ତମରଟା ଗଲେ ଫିଟିଛେ ଇଥର। ସତେ ବୋଲଛ? ବିଦ୍ୟାଳୟ। ଏଥର ଲାଗିଛେଁ। ହଏ। ଯେନା ହୋ, ମକର। ଓ, ଓ। ମା, ତମକୁ ମୁଇଁ ଗୁଟେ ଗୁପତ କଥା କହେବାର୍ ଲାଗି ଆଇଛେଁ। ମା, ଗୁପତ କଥା? ହଏ। କହି ଦେଖ ତ। ରିସ୍ମି ନି ହବ ବୋଲେ କହେମି ନି ଗୋ ମାମୁ। ଦେଖ ରେ, ମକର ମାନକେ ପରେ ରିସ୍ମି ହେସନ୍। ଏ ମା, ଜଲଦି କିରି କହ, ତୋତେ ନେବେ ଆର୍ ଚାହା ପାନ ବନେଇକିରି ଦେବେ। ସତେ? ଇ ବେଲା ବୋଲି କହ। କହିଦେସି ନି ଗୋ। ହଏ ଗୋ। ହେ ଦୂତୀ କା ବୋଇଲେ ଶୁଣଲ ସହି, ଗୁପତ କଥା ଏ କହିବି ମୁହିଁ। ମା, ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲେ କଲେ କଲେ କରି କହ। ହଏ। ମୋର୍ ଶାଶ୍ ନନ୍ଦର ଘର୍ ମତେ ବଡ଼ା ଡର ଲାଗ୍ସି। କିଛି ନାଇଁ ଡର, କାଣାକେ ଡରୁଛ କୁହ? ସତେ ବୋଲଛ? କିଛି ନାଇଁ ଡର, ତମ ନିନି କାଁ ହେଲା, କେନ୍ତା କେନ୍ତା ଗଲେ ନା, ନା ଗୋ? କହିଦେସି ନି ଗୋ ମାମୁ। କହିଦେ। ହେ ଦୂତୀ କା ବୋଇଲେ ଶୁଣଲ ସହି, ଗୁପତ କଥା ଏ କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଳିଛି ମନ ଯେ ପୁରୁଷ ମଧ୍ୟରେ ସାର। ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ସଜନୀ ମୋର ମକର। ସଖୀ ଲୋ, ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ହେ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲୁତ କୁମର। ଆର୍ ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଦେଖ ତ ଯେ ଆର୍ ଭଇ ଖାଇକେ ମୋର୍ ମଝା ଘର୍ ଭିତରକେ ଡାକି ଆନୁଛେଁ। ମା, କାଲକା ଯାଇଥିଲି ହେ ବାଟେ ପାଏନ୍ ନେଇ ଗୋ। ଦେଖଲି ଯେ ସେ ବାବୁ ତାକର୍ ବାଡ଼ ଦୁଆରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବୋଲବେ, ଏନ୍ତା କଥା କାହିଁ କହେବେ ଯେ ଭାଇ ଖେଅଲା ଯୁଗେନ୍ ବିନସରମେନ୍ ମୋର୍ ଘରକେ ନିଶାରତି ଲନ୍ ଫନ୍ କଥା ଧରି। ଏଟା କେ ଲନ୍ ଫନ୍ କଥା ରେ ନା? ମାଇଁ ତ ବୋଲବେ, ତମକେ କା କନିଆ ବୋଲବେ ବୋଲଛୁ ଭା। ଛି ରେ, ହେଟୁଣେ ବର ଖେବା ପୋକ ପଡ଼ବା ଦେଖୁ ତ। ମାଇଁ ବୋଲବେ, ଭଞ୍ଜା ବଛରା, କାଁ ହେଲା ନା ଗୋ? ମିତା ମାର୍ସାତ ଲୋକେ ଏନ୍ତା କଥା କୁହା ନାଇଁ। ଏ ମା, ମିତା ମାର୍ସାତ ବୋଲି ବିପରୀତ ତମର ଲାଗି ଘିଚି ହଉଛେ ରେ। ଘର ସଂସାର କରବ, ଛୁଆ ପିଲା ପାଇବ। ଛି ରେ, ମୋର୍ କାଁଟା ଉନାର କନ୍ନି କୁସ୍ନା ପଡ଼ିଛେ ଯୋ। ଏ ପିଲା ଘରେ କିଛି ବି ନାଇଁ ଉନା ହେଇଛେ ସେ। ଭାଇ ଖେତ ଉନା ହେଲା ଯେ ନିଶାରାତି ମୋର୍ ଘରକେ ଧେଇଁ। ପିଲାକେ ଜର ହଉଛେ। ଉନା ବୋଲେ ଖାଲି ଗୁଟେ ଜିନିଷ ନା। ଏ ଟୁଣେ ବର ରଖବାରେ ଭାଇ ଖାଇ, ଲନ୍ ଫନ୍ ଜାଲ ଫନ୍ ଭାଇ ଖାଇ। ଏଟା କେରେ ତମର ଭଲ ଲାଗେ, ଆମେ ପରର ପୁଅକେ ପରର ଝି ଚଲିଛେ ନା ଗୋ ମା। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଅସନା କଥା କହୁଛୁ, ଅସନା କଥା କହୁଛୁ ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ହେ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣିକି ଗଞ୍ଜଣା ଦେଉଛୁ। ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆଁ ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ରୂପର ଶିରୀ। ଯାରେ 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 ତୁ ଅସତୀ ନାରୀ, ଯାରେ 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 ତୁ ଅସତୀ ନାରୀ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ହୁରି ବାଟରେ ଘାଟରେ। ଏ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପଡ଼ିବ ହୁରି ବାଟରେ ଘାଟରେ। କହିବୁନି କେବେ ଆଉ, କହିବୁନି କେବେ ଆଉ ବୀର ଏପରି। ଯାରେ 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 ତୁ ଅସତୀ ନାରୀ, ଯାରେ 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 ତୁ ଅସତୀ।